ଡ୍ରାଇଭର ଛୁଆ? କାଁ ଛୁଆ? ହଁ, ଠିକ୍ ଅଛି, ଠିକ୍ ଅଛି। ତ ବାବୁରେ, ଆମର ଆଜ୍ଞା ଗୋଟେ ଆସିକରି ଭଦ୍ର ବ୍ୟକ୍ତି ଗୁରୁଜନ ଆଜ୍ଞାଟା ଆସିଛନ୍। ଆଚ୍ଛା, ଆଚ୍ଛା। ତ ସେଇ ଆଜ୍ଞା କିଛି ଅର୍ପଣ କରିଛନ୍। ହଁ, ହଁ। ଉପହାର, ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦେ କେବା। ହରି ବୋଲ। ଆର ପାରେ ବଡ଼ ହରି। ଆର ପାରେ। ହରି ବୋଲ। ତ ଆଉ ଗୋଟେ ଚିଠି ଆଇଛେ ବାବୁ। ଆରେ ଗୋପନଗରରୁ ଚିଠି ଆସିଛି, ଚିଠି ବାସୁଛି ତୁଳସୀ, ତୁଳସୀ। ଗୋପନଗରରୁ। ଚିଠି ଆସିଛି, ଚିଠି ବାସୁଛି ତୁଳସୀ, ତୁଳସୀ। ଚିଠି ବାସୁଛି ତୁଳସୀ, ତୁଳସୀ। ଯମ ମାରୁଛେ ସମସ୍ତେ, ଯମକେ ମାରେ କିଏ? ଯମ ମାରୁଛେ ସମସ୍ତେ, ଯମକେ ମାରୁଛେ କିଏ? ଏହିପରି ଚିଠି ବାବୁ, ଏହିପରି ଚିଠି ବାବୁ ଆସିଛି ସେଠି। ଚିଠି ବାସୁଛି ତୁଳସୀ, ତୁଳସୀ। ଚିଠି ବାସୁଛି ତୁଳସୀ, ତୁଳସୀ। ତ ବାବୁରେ, ସେହି ପ୍ରକାର ଗୋଟେ ଚିଠି ଆସିଛେ, କାଁ ବୋଲିକରି ଯମ ସବକେ ମାରୁଛେ, ହେଲେ ଯମକେ ମାରୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯମ ତ ସବକେ ମାରୁଛେ, ହେଲେ ଯମକେ ମାରୁଛେ କିଏ? ବୁଆ, କିଏ ଜାନିଛେ ବୁଆ ଯମ। ତ ବାବୁରେ, ଏହି କଥା ମତେ ଅଗୋଚର, କହୁଁ ଜାଣିବେ ନର ଛୁଆ। ମୋ କଥା ମତେ ଅଗୋଚର, କହୁଁ ଜାଣିବେ ନର ଛୁଆ। ତ ବାବୁରେ, କାଣା ହେଇଛେ ଜାଣିଛ? କାଁ ହେଇଛେ? ଯାହା ବି ହଉ, ହେଲେ ବାବୁରେ, ଯେତେ ବି ମରୁଛନ୍, ଆଚ୍ଛା। ଯମକେ କାଣା ନିନ୍ଦା ହଉଛେ? ନାଇଁ ହେବା। ତ ବାବୁ, ଏ ମର୍ତ୍ତ୍ୟ ମଣ୍ଡଳେ, ଆଚ୍ଛା, ଆଚ୍ଛା। ଏ ମର୍ତ୍ତ୍ୟ ମଣ୍ଡଳେ ନିରାକାର ବିଷ୍ଣୁ ଯୋଗ ନିଦ୍ରାରେ ଶୋଇଲେ, ଶୋଇଲେ, ଯୋଗ ନିଦ୍ରାରେ ଶୋଇଲେ, ଶୋଇଲେ। ସା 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 ନି ସା ନି ସା ନି ସା ନି ସା ନି ଧ ପ ମା ଗ ରେ ସା। ତ ବାବୁ ହୋ, କାଣା ହେଇଛେ? ଯୋଗ ନିଦ୍ରାରେ ବିଷ୍ଣୁ ଶୋଇଲେ ପ୍ରଭୁ। ତାକ ନାଭିରୁ କାଳ ଜନ୍ମ ହେଲା, କାଳ ଜନ୍ମ ହେଲା। ଯୋଗ ନିଦ୍ରାରେ ଶୋଇଲେ ପ୍ରଭୁ, ତାକ ନାଭି କାଳ ଜନ୍ମ ହେଲା। ସୃଷ୍ଟି କରିବାରେ ପ୍ରଭୁ ବିଚାରିଲେ, ହୋ, ହୋ। ସୃଷ୍ଟି କରିବାରେ ଯୋଗ ନିଦ୍ରାରେ ଶୋଇଲେ, ଯୋଗ ନିଦ୍ରାରେ ଶୋଇଲେ। ତା ନାଭି କମଳୁ ପଦ୍ମ ଜନ୍ମ ହେଲା, ତା ନାଭି କମଳରୁ ପଦ୍ମ ଜନ୍ମ ହେଲା, ସେହି ଅଟେ ଯମ ବାବୁ, ସେହି ଅଟେ ଯମ ବାବୁ, ସେହି ଅଟେ ଯମ ବାବୁ, ସେହି ଅଟେ ଯମ ବାବୁ। ତ ବାବୁରେ, ଯେତେବେଳେ ମର୍ତ୍ତ୍ୟ ମଣ୍ଡଳରେ ଯେତେବେଳେ, ଆଚ୍ଛା। ସୃଷ୍ଟି ସିର୍ଜନା ଆଗରୁ ଭଗବାନ ଚିନ୍ତା କଲେ ବିଷ୍ଣୁ, ନିରାକାରେ ଶୋଇଲେ, ହଁ, ହଁ। ସେଇ ସମୟରେ ତାର ନାଭି କମଳରୁ ଆଚ୍ଛା, ଆଚ୍ଛା। କିଏ ଜନ୍ମ ହେଲା ପହିଲା ଜାଣିଛ? କାଲ। କାଲ ମାନେ ଗୋଟେ ଯମ। ପ୍ରକୃତରେ ପହିଲା କରି ଜନ୍ମ କାଲ ହେଇଥିଲା ବୋଲି ତାରୁ କିଏ ବଞ୍ଚି ନାଇଁ ପାରିଲେ। ଆଚ୍ଛା, ଆଚ୍ଛା। ଯଦି କାଲ ଜନ୍ମ ନାଇଁ ହେଇଥିତା, ଏ ମଣିଷ ମାନେ କେହି ବି ମରି ନାଇଁ ଥିତେ। ନାଇଁ ମରିଥିତେ। ସବୁ ଅମର ହେଇଯାଇଥିତେ। ତେଣୁକରି ଭଗବାନ ଚିନ୍ତା କଲେ, ଯୋଗ ନିଦ୍ରାରେ ଶୋଇଲେ, ଯୋଗ ନିଦ୍ରା ତପସ୍ୟା କରି କରି, ଆଚ୍ଛା। କାଲକୁ ଜନ୍ମ କଲେ। ହଁ, ହଁ, ହଁ। ତ କାଲ ଉପରେ କିଏ ଜନ୍ମ ହେଲା ରେ ବାବୁ? କିଏ? କାଲ ଉପରେ ଜନ୍ମ ହୋଇଲା ଯେ ପଦ୍ମ। କାଲ ଉପରେ ଜନ୍ମ ହୋଇଲା ଯେ ପଦ୍ମ, ପଦ୍ମ ଉପରେ ବ୍ରହ୍ମା ଜାଣ ବିଧାତା କଲେ ତା ବସନ। କାଲ ଉପରେ ବ୍ରହ୍ମା ବିଧାତା କରିଲେ ନିର୍ମାଣ। ଟିକେ ସରିଯାଉ କହିଲେ। ତ ବାବୁରେ, ତେଣୁକରି ସେଇ କାଳ ଉପରେ କିଏ ଜନ୍ମ ହେଲେ? ସୃଷ୍ଟିକର୍ତ୍ତା। ପଛେ ସୃଷ୍ଟି କରିଛନ୍, ପହିଲା କାଲ ଜନ୍ମ ହେଇଛନ୍। ତ ପଛେ ସୃଷ୍ଟି କରିଛନ୍ ପ୍ରଭୁ। ଯମରାଜା ପହିଲା ଜନ୍ମ ହେଇଛନ୍, ତାପରେ ସୃଷ୍ଟିକର୍ତ୍ତା, ତାପରେ ସୃଷ୍ଟି କରିଛନ୍। ତ ସେଥିର୍ ଲାଗି ଯମ ସବକେ ପହିଲା ଧର୍ଷଣ କରସି, ସବକେ ନେସି। ତ ଯମଗଣ କେ ବଞ୍ଚି ନାଇଁ ପାରେ। ଏହିପରି ବୁଝାଇ କହୁଛନ୍। ଆରେ ଏହିପରି ବୁଝାଇ ମୁଇଁ କହିଲି ହେ ଜାଣ। ଏହିପରି ବୁଝାଇ ମୁଇଁ କହିଲି ହେ ଜାଣ, ନୃସିଂହ ପୁରାଣେ ପ୍ରମାଣ, ନୃସିଂହ ପୁରାଣେ ପ୍ରମାଣ। ମନ ଦେଇ ଶୁଣ ସନ୍ତ ଜନ, ଭୁଲ ଥିଲେ କ୍ଷମା କର ପ୍ରଦାନ। ତୋର ବାବୁ, ହେଲେ ଗୁଟେ କଥା, କାଣା ହେଇଛେ ଜାଣିଛ? କାଁ ହେଇଛେ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ହଁ। ସେଇ ଯମୁନା କୂଲେ ମୋର୍ ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ସଖା। ତମର ମାଇ? ହଁ ବାବୁ। ତମର ମାଇକେ ଦେଖିଲା ବେଲେ କେନ୍ତା କେନ୍ତା ନାଗିଛେ? ମତେ ଟିକେ ବି ଭଲ୍ ନାଇଁ ଲାଗବାର୍ ସଖା। ତଥାପି? ସବୁବେଲେ ମୋର୍ ମାଇର ଚେହେରା ମୋର୍ ଆଖିରେ ଝୁଲି ଯାଉଛି ସଖା। ଆରେ ବୁଆ। ତ ମୁଇଁ କାଣା କରମି ବୋଲୁଛି? ଆର୍ କାଁ କରମି ବୋଲଛ? ହଁ ବାବୁ। ଯେ ଗୁଟେ କାମ କରମା ପିଲା। କାଣା ବାବୁରେ? ଆମେ ସେତାକୁ ଟିକେ ଡାକମା କାଁ ବୋଲଛେଁ। କାହାକେ ବୋଇଲୁ ବାବୁ? ସେ ଆମର ଦୂତୀ ବୁଢ଼ୀକେ। ସତେ? ହଁ, ହଁ। ତ ବାବୁ, ହରି ହେ ଗୋପେ 36 ଯୁକ୍ତ ଗୋପାଲୁଣୀ, ଆଠ ଗୋଟି ଗ୍ରାମେ ତାଙ୍କ ରହିଣୀ। ଶ୍ରୀରାମ ବୋଲେ ଅଯୋଧ୍ୟାବାସିନୀ। ଜନ୍ମିଛନ୍ତି ହୋଇ ରଘୁପାଲୁଣୀ, ସେମାନେ ଲଳିତା। ସେ ମଧ୍ୟ ଦୂତିକା ବିଶାଖା ଦୁଲାରୀ, ଦୂତି ସାହି, ଦୂତି ସାହି ଗା, ଦୂତି ସାହି ଗା। ତାକୁ ଚିତ୍ରିଲା କଲା ଶ୍ରୀମୁଖ ଦୂତିକା ସା। ତ ବାବୁ ରେ ବାବୁ। ହଁ, ହଁ। ସତେ ଆସିବେ କାଁ ବୋଲଛେ? ବର୍ଷା ଫିଜି ହେବେ ପିଲା। ସତେ? ହଁ, ହଁ। ସତେ ଡାକଲେ ଆସିବେ? ଓଏ! କେନ୍ତା କଲେ ଆସିବେ ରେ ବାବୁ? କିଛି ଉପାୟ ଜାଣିଛ? କେନ୍ତା କଲେ ବୋଲଛ? ହଁ ବାବୁ। ଏ ବୁଆ, କଥା କହେସୁ ରେ ବୁଆ। ଦୂତି ଟିକେ ରସାଲି ଡାକି ନେଇ। ଦୂତିକେ ଟିକେ ନା ହୋ ମାଷ୍ଟର। ଦୂତିକେ ଟିକେ ରସେଇ, ବସେଇ, ଫସେଇ କି ଟିକେ ଡାକଲେ ଦେ ନା ହୋ। ନା ହେଲେ ମଲେ ମଲେ ନାଇଁ ବୋଲଛେ। ତାରପରେ? ତ ବାବୁରେ, ହଁ, ହଁ। ରସେଇ ବସେଇ ଡାକଲେ ଆସିଲେ। ହଁ, ନା ହେଲେ ନାଇଁ ବୋଲଛେ। ଆସ ଗୋ, ଆସ ମୋ ଦୂତି ନବୀନା। ଆସ ଗୋ, ଆସ ମୋ ଦୂତି ନବୀନା। ଆଚ୍ଛା। ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ଆହା। ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ଆସ ଗୋ, ଆସ ମୋ ଦୂତି ନବୀନା। ଆସ ଗୋ, ଆସ ମୋ ଦୂତି ନବୀନା। ତ ବାବୁରେ, ସତେ ଆସିବେ। ସଖା ହେ, ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ଆସ ରେ, ଆସ ମୋ ଦୂତି ନବୀନା। ଆସ ରେ, ଆସ ମୋ ଦୂତି ନବୀନା। ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ହୃଦୟ ଦହୁଚେ ଶୁନ ରାଧାର ପ୍ରେମ ବେଦନା। ଆସ ଗୋ, ଆସ ମୋ ଦୂତି ନବୀନା। ତ ବାବୁ, ବାବୁ, କାଣା ହେଇଛେ ଜାଣିଛ? ଆରେ ବହନେ ଆସ ଗୋ ଦୂତି। ଆରେ ଡାକୁଛେ ମୁଇଁ ଶ୍ରୀପତି। ଆସ ଗୋ ମୋର ରସବତୀ। ଆରେ ଭେଟାଇ ଦେବୁ ଶ୍ରୀମତୀ। ଆରେ ଅନଙ୍ଗ ଦହୁଚେ ମତେ କାମରେ ବାସନା ଗୋ। ଅନଙ୍ଗ ଦହୁଚେ ମତେ କାମରେ ବାସନା ଗୋ। ଆସ ଗୋ, ଆସ ମୋ ଦୂତି ନବୀନା। ଆସ ରେ, ଆସ ମୋ ଦୂତି ନବୀନା। ହଉ, ହଉ, ଠିକ୍ ଅଛି, ଠିକ୍ ଅଛି। ତ ବାବୁରେ, ବାବୁରେ, ଯେହେତୁ ଆମର ଆଜ୍ଞା ଆସିକରି ସଖା, ସେ ଆଜ୍ଞା ଆସିକରି କିଛି ଗୀତ ଫରମାଇଶ କରିଛନ୍। ତ ଆମର ସେଇ ଦୂତି ଗୀତ ଏକା। ତ ବାବୁରେ, ତ ସେ ଗାଏମା ସେ ଗୀତ ଦୁଇଟା ମିଶାବ। ତ ବାବୁରେ, ହେ ଆସ ଦୂତି ମୋର ସଦନ, ଆସ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ଆରେ ରାଧା ଜୀବ ହେଲେ ମୁଇଁ ତାକର ପରାଣ, ଆଣିଦେବ ଯାଇ ରାଧା ଗଲା ରତନ। ହେ ରାଧା ଯିବ ହେଲେ ମୁଇଁ ତାକର ପରାଣ, ଆଣିଦେବ ଯାଇ ଦୂତୀ ଗଲା ରତନ। ହେ ଆଶା ଦୂତୀ, ହେ ଆଶା ଦୂତୀ ମୋର ସଦନ, ଆସ ଗୋ କଥା ମାନ, ହେ ଆସ, ଆସ ଗୋ କଥା ମାନ। ହେ ଆଶା ଦୂତୀ ମୋର ସଦନ, ଆସ ଗୋ କଥା ମାନ, ହେ ଆସ, ଆସ ଗୋ କଥା ମାନ। ରାଧା ଯିବ ହେଲେ ମୁଇଁ ତାକର ପରାଣ, ଆଣିଦେବ ଯାଇ ଦୂତୀ ଗଲା ରତନ। ହେ ରାଧା ଯିବ ହେଲେ ମୁଇଁ ତାକର ପରାଣ, ଆଣିଦେବ ଯାଇ ଗାଇର ଗଲା ରତନ। ଆଶା ଦୂତୀ, ଆଶା ଦୂତୀ ମୋର ସଦନ, ଆସ ଗୋ କଥା ମାନ, ହେ ଆସ, ଆସ ଗୋ କଥା ମାନ। ହେ ଆଶା ଦୂତୀ ମୋର ସଦନ, ଆସ ଗୋ କଥା ମାନ, ହେ ଆସ, ଆସ ଗୋ କଥା ମାନ। ସଖା ହୋ, ଇଏ ବୁଝ ମନ, ନାଇଁ ବୁଝେ ରେ ଧନ, ତାକେ ନାଇଁ ଦେଖୁଛେ କେତେ ସପନ। ହୋ, ବୁଝ ମନ, ନାଇଁ ବୁଝେ ରେ ଧନ, ତାକେ ନାଇଁ ଦେଖୁଛେ କେତେ ସପନ। ରାଧା ଯିବ ହେଲେ ମୁଇଁ ତାକର ପରାଣ, ଆଣିଦେବ ଯାଇ ଦୂତୀ ଗଲା ରତନ। ରାଧା ଯିବ ହେଲେ ମୁଇଁ ତାକର ପରାଣ।